ສະຫວັດດີຄັບພີ່ນ້ອງ ເຈີກັນອີກໜຶ່ງຄລິບ ທຳມະນັດລູກຊາວນາ ວ່າຊັ້ນເພິ່ນວ່າ ທຳນາມາຕັ້ງແຕ່ນ້ອຍ ທຳນາມາຕັ້ງແຕ່ນ້ອຍ ຊີວິດຜັນເຜຫັກເຫໄປສູ່ໃນສ່ວນຂອງວົງການລາຊະການໄທ ເປັນນາຍຮ້ອຍພີ່ນ້ອງ ໄປສອບນາຍຮ້ອຍໄດ້ ກໍເລີຍຕິດນາຍຮ້ອຍລຸ້ນທີ 24 ນາຍຮ້ອຍລຸ້ນທີ 24 ເນາະຄັບເນາະ ຈປລ. ໃນສ່ວນຂອງຮ້ອຍເອກ ທຳມະນັດ ພົມເຜົ່າ ກາລັນຕີວ່າຈະຂະຫຍາຍວົງເງິນໃນສ່ວນຂອງການຮັບຊື້ເຂົ້າ ພີ່ນ້ອງ ການຮັບຊື້ເຂົ້າເປືອກ ເລີ່ມຕັ້ງແຕ່ວັນທີ 1 ພຶສຈິການີ້ ຕັນລະ 12,000 ບາດນີ້ ຕັນລະ 12,000 ບາດນີ້ ມາເບິ່ງລາຍລະອຽດກັນສາກ່ອນວ່າຈະຂະຫຍາຍແບບໃດເນາະຄັບເນາະ ໃນສ່ວນຂອງເລື່ອງລາຄາເຂົ້າເປືອກຄັບ ໄປເບິ່ງແຟ້ມພາບແຟ້ມຂ່າວ. ชาวนาเฮได้เลยนะครับ รัฐบาลเดินหน้าพยุงราคาข้าวปี 68/69 เรื่องนี้นะครับ ทุกคนครับ ร้อยเอกธรรมนัส พรหมเผ่า สั่งกรมการข้าวเร่งช่วยชาวนาเต็มที่ครับ ขับเคลื่อนมาตรการรักษาเสถียรภาพราคาข้าวเปลือกปีการผลิต 2568/69 นะครับ ให้ครอบคลุมทั้งข้าวนาปีและก็ข้าวนาปรังอย่างมีประสิทธิภาพ เตรียมให้สหกรณ์ทั่วประเทศนะครับ เริ่มรับซื้อข้าวตั้งแต่เดือนพฤศจิกายนนี้ โดยมีการตั้งเป้ารับข้าว 4 ล้านตันครับ เพื่อดันราคาไม่ให้ต่ำกว่าตันละ 12,000 บาทครับ สำหรับสามโครงการใหญ่นะครับ ที่ว่าก็คือนะครับ หนึ่ง ปล่อยสินเชื่อให้ชาวนา ชะลอการขายข้าวเปลือกนาปี สองนะครับ สินเชื่อให้เกษตรกรรวบรวมข้าวและก็สร้างมูลค่าเพิ่ม สามนะครับ ชดเชยดอกเบี้ยให้กับผู้ประกอบการนะครับ ในการเก็บข้าวไว้นะครับ เป้າหมายนะครับ คือไม่ให้ข้าวล้นตลาด รักษาราคาข้าวไทยให้มั่นคง และก็ให้ชาวนาอยู่ได้จริงครับ ส่วนในปี 69/70 ก็ไม่หยุดนะฮะ ได้มีการสั่งกรมการข้าวเนี่ยร่วมกับ ธ.ก.ส. เตรียมมาตรการต่อเนื่องครับ สร้างความมั่ນใจให้กับชาวนา รู้ข้อมูลล่วงหน้าอย่างทั่วถึงครับ อย่างไรพี่น้องชาวนาก็เตรียมตัวเฮกันได้เลยนะครับ. ອັນນີ້ກໍຄືມາດຕະການໃນສ່ວນຂອງທ່ານຮ້ອຍເອກ ທຳມະນັດ ພົມເຜົ່າ ທີ່ຜັກດັນນະຄັບເນາະ ໃນເລື່ອງຂອງລາຄາເຂົ້າ. ລາຄາເຂົ້ານີ້ຕັນລະ 12,000 ບາດເດ້ ມັນມີລາຍລະອຽດປີກຍ່ອຍອີກຢ່າງໜຶ່ງກໍຄື ເພິ່ນຈະໃຫ້ສະຫະກອນເປັນຜູ້ຊື້ພີ່ນ້ອງ ທ.ກ.ສ. ເປັນຜູ້ປ່ອຍເງິນໃຫ້ສະຫະກອນ ໂດຍໃຫ້ສະຫະກອນການກະເສດປະຈຳອຳເພີ ປະຈຳຈັງຫວັດນີ້ແຫຼະ ເປັນຜູ້ຮັບຊື້ເຂົ້າເປືອກ. ກໍຄືກະເສດຕະກອນຊາວນານີ້ ເພິ່ນຈະບໍ່ອອກ ກໍຄືເປົ້າໝາຍກໍຄືເພິ່ນຈະບໍ່ອອກມາຮັບຊື້ເຂົ້າເດ້ ແຕ່ວ່າໃຫ້ກະເສດຕະກອນຊາວນານີ້ເອົາເຂົ້າໄປສົ່ງ ຫຼືວ່າເອົາເຂົ້າໄປຂາຍທີ່ກະເສດເດ້ພີ່ນ້ອງ ກະເສດ ແລະ ສະຫະກອນນີ້ ເອົາເຂົ້າໄປຂາຍສະຫະກອນຫັ້ນລະເນາະ ເວົ້າງ່າຍໆຊະ ຕ້ອງໄປຂຶ້ນຕາຊັ່ງພຸ້ນ ເອົາເຂົ້າຈາກເຮົານີ້ໄປຂາຍພຸ້ນເລີຍ ຕັນລະ 12,000 ບາດ ທີ່ເພິ່ນຮັບປະກັນໄວ້ນະ ບໍ່ຕ່ຳກວ່າ 12,000 ບາດ ເຂົ້ານາປີ ສະເພາະເຂົ້ານາປີ ເຂົ້າຫອມມະລິ 105 ຫຼືວ່າເຂົ້າເຈົ້າ ດກຂ 15 ເດ້ພີ່ນ້ອງເດີ. ແຕ່ວ່າເລີ່ມຕັ້ງແຕ່ເດືອນພຶສຈິກາ ກໍຄືວັນທີ 1 ພຶສຈິກາເປັນຕົ້ນໄປ. ທີນີ້ໄປເບິ່ງລາຍລະອຽດໃນສ່ວນຂອງເຂົ້ານາປັງ ເຂົ້ານາປັງກະຕອນນີ້ຈັກມີບໍ່ມີເນາະຄັບເນາະ ແຕ່ວ່າເຂົ້ານາປັງນີ້ກໍຈະຊື້ຕັ້ງແຕ່ວັນທີ 1 ພຶສຈິກາເປັນຕົ້ນໄປຄືກັນ ຄອບຄຸມໄປເຖິງປີ 69 ພຸ້ນ ຕັນລະບໍ່ຕ່ຳກວ່າ 8,000 ບາດເດີພີ່ນ້ອງ ຕັນໜຶ່ງອະ ບໍ່ຕ່ຳກວ່າ 8,000 ບາດເດ້ ຢ່າງທີ່ເພິ່ນເວົ້າໄວ້ເນາະຄັບເນາະ. ແລ້ວໃນສ່ວນຂອງລາຍລະອຽດອື່ນໆ ກໍດຽວຄ່ອຍຫາຂໍ້ມູນມາຕິດຕາມກັນອີກເທື່ອໜຶ່ງເນາະ ວ່າຈະເປັນຈັ່ງໃດຕໍ່ໄປ. ແລ້ວໃນສ່ວນຂອງລາຄາເຂົ້າແຫ້ງ ອັນນີ້ເຂົ້າສົດເດ້ພີ່ນ້ອງ ກ່ຽວສົດໄດ້ໄປຂາຍ 12,000 ບາດ ແຕ່ວ່າຖ້າເປັນເຂົ້າສົດນີ້ ບໍ່ແມ່ນ ຖ້າເປັນເຂົ້າແຫ້ງນີ້ ຕັນລະ 10,000 ຖ້າເປັນ ມັນມີສອງໂຄງການເນາະ ໂຄງການທີ່ຮັບຊື້ກໍຄືຕັນລະບໍ່ຕ່ຳກວ່າ 14,000 ບາດ ທີ່ເພິ່ນຮັບຊື້ເຂົ້າແຫ້ງຄວາມຊື້ນບໍ່ເກີນ 15% ທີ່ສະຫະກອນຮັບຊື້ 14,000 ບາດພີ່ນ້ອງ. ແຕ່ວ່າອີກໂຄງການໜຶ່ງ ຖ້າເປັນໂຄງການຊະລໍການຂາຍເຂົ້ານີ້ ເພິ່ນຈະປະກັນຢູ່ທີ່ຕັນລະ 13,000 ບາດເດ້. ອັນນີ້ຄົນລະຢ່າງກັນເນາະ ສອງໂຄງການທີ່ທ່ານຮ້ອຍເອກ ທຳມະນັດ ພົມເຜົ່າເຮັດໄວ້. ທັງນີ້ທັງນັ້ນ ພະຍາການມາເບິ່ງຄວາມຈິງແລ້ວ ຈະເຮັດໄດ້ສ່ຳໃດກໍຍັງບໍ່ທັນຮູ້ເດ້ພີ່ນ້ອງ ເພາະວ່າຖ້າໃຫ້ກະເສດຕະກອນຊາວນາເຮົາໄປຂາຍທີ່ສະຫະກອນຈັ່ງຊີ້ນີ້ ມັນກະຈະຫຍຸ້ງຍາກ ຈະມີບັນຫາຈັກໜ່ອຍໃນເລື່ອງຂອງການເທເຂົ້າ ການຂຶ້ນຕາຊັ່ງນີ້ລະ ມັນຕ້ອງໄປລໍຄິວເດ້ ເພາະມັນຕ້ອງຫຼາຍແນ່ນອນລະເນາະຄັບເນາະ. ຂະໜາດໂຮງສີຍັງລົດຈອດໜ້າໂຮງສີຍາວຢຽດ ເພື່ອທີ່ຈະເອົາເຂົ້າໄປຂາຍອະ. ແລ້ວນີ້ຖ້າເປັນເຂົ້າເຈົ້າໃຫຍ່ກໍ ເຂົ້າຫອມມະລິ 105 ຖ້າອອກຫຼາຍໆນີ້ ມັນອຸກອັ່ງເດ້ບັດນີ້ ມັນອຸກອັ່ງເດ້. ບໍ່ໄດ້ລົງງ່າຍເດ້ ບາດນີ້ບໍ່ໄດ້ເທງ່າຍເດ້. ແລ້ວໃນສ່ວນຂອງລະບົບສະຫະກອນນີ້ ຈະໄດ້ເງິນສົດເລີຍບໍ່ ຫຼືວ່າໄດ້ບິນມາໂອນເຂົ້າບັນຊີບໍ່ ຫຼືວ່າຈັ່ງໃດນີ້ແຫຼະເນາະຄັບເນາະ. ເພາະວ່າທີ່ຜ່ານມານີ້ເພິ່ນໂອນເຂົ້າບັນຊີເອົາເດ້ ເຮົາຈະບໍ່ໄດ້ເງິນສົດເດ້ ແຖວຊຸມຊົນບ້ານພໍ່ໃຫຍ່ການນີ້ ຖ້າຂາຍໃຫ້ສະຫະກອນເນາະຄັບເນາະ ເພາະເປັນລະບົບທະນາຄານຄືກັນ ລະບົບສະຫະກອນ ລະບົບໂອນເຂົ້າບັນຊີເນາະຄັບເນາະ. ເອົາ ຂໍໃຫ້ໄດ້ເງິນຫັ້ນລະ ແຕ່ວ່າຖ້າຂາຍກັບສະຫະກອນກໍດີອີກຢ່າງໜຶ່ງ ເຮົາໝັ້ນໃຈໄດ້ເລີຍນະ ວ່າໄດ້ເງິນ 100% ໄດ້ເງິນຊົວ ແລ້ວກໍເນາະ ລາຄາກໍບໍ່ໄດ້ໂກງເຮົານີ້ນະ ບໍ່ໄດ້ໂກງຊາວນາເນາະຄັບເນາະ. ໂຕນີ້ກໍຕັດອອກໄປເລີຍ ມັນກໍດີຢ່າງໜຶ່ງ ຂຶ້ນຢູ່ກັບພີ່ນ້ອງກະເສດຕະກອນຊາວນານຳນັ້ນລະ ວ່າຈະໄປຂາຍໝ່ອງໃດ. ຖ້າຫາກວ່າ ເບິ່ງເດີ ເບິ່ງດີໆເດີພີ່ນ້ອງເດີ ຖ້າລາຄາສະຫະກອນເປີດຮັບຊື້ຢູ່ທີ່ 1,200 ບາດຕໍ່ຕັນ ແລ້ວໂຮງສີກໍຮັບຊື້ຢູ່ທີ່ 1,200 ບາດຕໍ່ຕັນ ຫຼືວ່າຮ້ານເຂົ້າທົ່ວໄປ ຮ້ານເຂົ້າທົ່ວໄປກໍຮັບຊື້ 1,200 ບາດຕໍ່ຕັນຄືກັນນີ້ ກະສ່ວນມາກກະເສດຕະກອນຊາວນາເຮົາກໍຈະເລືອກໄປຂາຍຮ້ານເຂົ້າເນາະຄັບເນາະ ເພາະມັນໄປງ່າຍ ມັນໃກ້ ແລ້ວກໍໄປງ່າຍມາງ່າຍ ມັນເທຄ່ອງເນາະຄັບເນາະ. ລູກນ້ອງເພິ່ນກໍຫຼາຍບາດນີ້ ແມ່ນບໍ່? ຍາມເອົາລົດໄປຕັ້ງເຂົ້າຕາຊັ່ງລຽບຮ້ອຍ ເອົາເຂົ້າໄປເທນີ້ ໂອ້ຍ ລູກນ້ອງເພິ່ນກໍມາອ້ອມ ມາລຸມ ມາຕຸ້ມ ມາໂຮມກັນ ເຄ່ຍເຂົ້າລົງ ພຳໆໆໆ ຄາວດຽວກໍແລ້ວ. ແຕ່ວ່າຖ້າສະຫະກອນນີ້ກໍຕ້ອງຊ້າຈັກໜ່ອຍເດ້ເນາະຄັບເນາະ ເພາະວ່າບາງເທື່ອບາງທີບໍ່ແມ່ນລົດດຳ ຖ້າເປັນລົດດຳທີ່ໄປຂາຍ ລົດຫົກລໍ້ ລົດໃຫຍ່ໆນີ້ກໍເທບຳເລີຍ. ແຕ່ວ່າຖ້າເຂົ້າເຮົາໄປເຄ່ຍນີ້ ບາງເທື່ອບາງທີເຮົາໄດ້ເຄ່ຍເອງເດ້. ເໝືອນກັບບາງຮ້ານ ບາງເທື່ອບາງທີ ເຮົາບໍ່ລໍລູກນ້ອງເພິ່ນມາເຄ່ຍນີ້ ເຮົາກໍເຄ່ຍລໍບາດນີ້ ເຮົາກໍເຄ່ຍໄປເລື້ອຍໆ ເລື້ອຍໆ ບາງທີເຄ່ຍຈົນແລ້ວພຸ້ນລະ. ເຄ່ຍເອົາເຂົ້າລົງນັ້ນແຫຼະ ເວົ້າເຖິງເນາະຄັບເນາະ ເອົາເຂົ້າລົງໄປຂາຍນະ ເອົາເຂົ້າລົງເທນັ້ນນະ ເທຮ້ານໃຫ້ເພິ່ນນັ້ນນະ ເຖິງຈະເອົາລົດເປົ່າເນາະ ເຖິງຈະໄດ້ລົດເປົ່າໄປຊັ່ງ ຫັກຄ່ານ້ຳໜັກລົດອອກນະ ເພິ່ນກໍຈະໄດ້ຄິດວ່າມັນເຫຼືອເທົ່າໃດ ນ້ຳໜັກເຂົ້າເຮົານັ້ນແຫຼະ ຄືນ້ຳໜັກເຂົ້າເຮົາເຫຼືອເທົ່າໃດ ເພິ່ນກໍຈະຄິດເງິນໃຫ້ນະຄັບເນາະ. ແລະອີກຢ່າງໜຶ່ງກໍຄືສະຫະກອນນີ້ຈະບໍ່ມີເສື້ອແຈກເດ້ພີ່ນ້ອງ ຈະບໍ່ມີເສື້ອ ຈະບໍ່ມີເສື້ອແຈກເດີພີ່ນ້ອງເດີ. ກໍຢ່າງເຮົາຊື້ປຸ໋ຍນັ້ນລະ ໃສ່ເສື້ອປຸ໋ຍນັ້ນນະ ຜູ້ບ່າວເສື້ອປຸ໋ຍພີ່ນ້ອງ. ແຕ່ວ່າອັນນີ້ຮ້ານເຂົ້າເພິ່ນກໍຈະມີເສື້ອແຈກຄືກັນ ໄປຂາຍເທື່ອໜຶ່ງກໍໄດ້ສອງໂຕ ໄປຂາຍອີກເທື່ອໜຶ່ງກໍໄດ້ອີກສອງໂຕນັ້ນນະ. ກະເສດຕະກອນຊາວນາເຮົາກະບໍ່ໄດ້ເອົາມາຫຍັງລະ ເອົາມາໃສ່ເຮັດໄຮ່ເຮັດນາເຮົານີ້ລະນະຄັບເນາະ. ແຕ່ວ່າສະຫະກອນຈະບໍ່ມີ ກະເລືອກເອົາອັນໃດມັນງ່າຍ ອັນໃດມັນໃກ້ ແລະກະໄດ້ລາຄາ. ຖ້າເຮົາບໍ່ເລັ່ງຫຼາຍ ມັນກະບໍ່ເປັນຫຍັງພີ່ນ້ອງ. ທີນີ້ມາອັບເດດເລື່ອງລາຄາເຂົ້າຮອດມື້ນີ້ເນາະຄັບເນາະ ວັນທີ 30 ຕຸລາ ຈະສິ້ນເດືອນແລ້ວ. 30 ຕຸລາ ລາຄາເຂົ້າຕົກຢູ່ທີ່ແສນລະ ແສນໜຶ່ງມີ 120 ກິໂລ ຕົກແສນລະ 1,350 ບາດ ລົດມາ 50 ບາດເດີ ລົດມາ 50 ບາດຕັ້ງແຕ່ເມື່ອວານແລ້ວເນາະຄັບເນາະ. ລາຄາລົດລົງຕັ້ງແຕ່ເມື່ອວານ ເມື່ອວັນຊືນຕອນແລງນີ້ລົດລົງລາຄາເຂົ້າ. ຍິ່ງເມື່ອວານນີ້ຝົນຕົກບາດນີ້ ກະເສດຕະກອນຊາວນາບາງທ່ານບາງລາຍກໍຍັງກ່ຽວກັນເລີ່ມໆຢູ່ ແຕ່ວ່າຝົນຕົກເດ້ພີ່ນ້ອງ ຝົນຕົກນີ້ລາຄາເຂົ້າລົດເດີ ເພາະວ່າຫຍັງ ເພາະວ່າເຂົ້າມັນປຽກ ເຂົ້າປຽກ ຄວາມຊື້ນມັນຫຼາຍເນາະ ເຂົ້າມັນປຽກນີ້ຄວາມຊື້ນມັນຫຼາຍ. ບາງເທື່ອບາງທີໂຮງສີຮອດບໍ່ຮັບຊື້ພຸ້ນເດ້ ຖ້າເຂົ້າປຽກນັ້ນ ເຂົ້າປຽກຝົນເດີ ປຽກນ້ຳປຽກຝົນນີ້ແຫຼະ ບໍ່ແມ່ນເຂົ້າເປືອກເປັນເມັດເນາະຄັບເນາະ. ຮອດບໍ່ຮັບຊື້ພຸ້ນລະ ລາຄາມັນກໍຈະລົດລົງນຳນີ້ລະ. ແຕ່ວ່າແຖວຊຸມຊົນບ້ານພໍ່ໃຫຍ່ການນີ້ ຖາມວ່າຕົກຫຼາຍບໍ່ ມັນກໍຫົວລ້ອມຈອກລັອກຢູ່ຕິລະ. ພໍປຽກຢູ່ເດ້ພີ່ນ້ອງ ຜົມເຜົ່ານີ້ປຽກເບິດຢູ່ເດ້. ພໍ່ໃຫຍ່ການຕົກສອງສາມຮອບເດ້ ເມື່ອວານນະ ເກືອບເບິດມື້ເນາະ ແຕ່ວ່າມັນຕົກບໍ່ແຮງ. ຕອນເຊົ້ານີ້ ຕອນເຊົ້າໆຮອບໜຶ່ງ ພໍ່ໃຫຍ່ການຢູ່ນາໂຄກພຸ້ນລະ ໂອ້ຍ ຝົນຮ່ຳປຽກເບິດບາດນີ້. ຈາກຫັ້ນມາກະຕອນທ່ຽງ ຕອນບ່າຍ ຕອນແລງ ຕົກຫຼາຍຮອບຢູ່ ແຕ່ວ່າມັນຕົກບໍ່ແຮງເນາະຄັບເນາະ ຕົກບໍ່ແຮງ. ຖາມວ່າພີ່ນ້ອງກະເສດຕະກອນຊາວນາເຮົາກ່ຽວເຂົ້າບໍ່? ກະກ່ຽວຄືເກົ່າພີ່ນ້ອງ ກະກ່ຽວຄືເກົ່າ ກະເອົາໄປຂາຍຄືເກົ່າເນາະຄັບເນາະ. ແຕ່ວ່າລາຄາເຂົ້າ ດຽວຈະຕິດຕາມໃຫ້ວ່າມື້ນີ້ມັນລົດລົງບໍ່ ລາຄາເຂົ້າເນາະຄັບເນາະ. ເພາະວ່າເຊົ້ານີ້ຍັງບໍ່ທັນໄດ້ຮູ້ຢູ່ວ່າລາຄາເຂົ້າລົດໄປເທົ່າໃດແລ້ວ ແຕ່ວ່າລາຄາຂອງເມື່ອວານຕອນແລງນີ້ ຍັງເກາະຕິດຢູ່ທີ່ 1,300 ບາດ 1,350 ບາດຕໍ່ແສນ ແສນໜຶ່ງມີ 120 ກິໂລ. ບວກລົບຄູນຫານແລ້ວຕົກກິໂລລະ 11 ບາດ 25 ສະຕາງ ຫຼືວ່າຕັນລະ 11,250 ບາດຕໍ່ຕັນ. 11,250 ບາດຕໍ່ຕັນ. ເອີຍ ຫຼາຍພື້ນທີ່ເດ້ພີ່ນ້ອງ ລາຄານີ້ເນາະຄັບເນາະ ລາຄານີ້ຫຼາຍພື້ນທີ່ເລີຍ. ລາຄານີ້ຫຼາຍພື້ນທີ່ເລີຍ ລາຄາຕະກີ້ກະບໍ່ພໍເທົ່າໃດ ແຕ່ວ່າຊ່ວງນີ້ນີ້ລາຄາເຂົ້າລົດເກືອບເບິດສູ່ໝ່ອງເນາະຄັບເນາະ ຈາກລາຄາແສນລະ 1,400 ຕັນລະ 11,666 ບາດເດ້ ລົດລົງເຫຼືອ ຫາຍໄປ 400 ລົດລົງເຫຼືອ 11,250 ບາດຕໍ່ຕັນນັ້ນ. ເອີຍ ບໍ່ຮູ້ວ່າຊິວ່າຈັ່ງໃດເນາະພີ່ນ້ອງເນາະ ລາຄາເຂົ້າມັນຈະລົງຊຸມື້ເດ້ ຖ້າຫາກວ່າລັດຖະບານມົວຊ້າເນາະຄັບເນາະ. ແລ້ວກໍຖືວ່າອາທິດນີ້ເປັນອາທິດທີສອງເນາະ ໃນການເປີດຮັບຊື້ເຂົ້າເທດສະການກ່ຽວເຂົ້າ ອາທິດທີສອງແລ້ວ. ອາທິດໜ້າເປັນອາທິດທີສາມນີ້ ມາເບິ່ງລາຄາເຂົ້າມັນຈະຜັນຜວນບໍ່ ມັນຈະລົດລົງບໍ່ ຫຼືວ່າມັນຈະຂຶ້ນ ມັນຈະຂະຫຍັບຂຶ້ນ ຊຶ່ງເປັນອາທິດທີສາມ ແລ້ວກໍເດືອນພຶສຈິກາເນາະຄັບເນາະ ເດືອນພຶສຈິກາ ຊຶ່ງລັດຖະບານກໍຮັບປາກວ່າຈະເປີດສະຫະກອນຮັບຊື້ 12,000 ບາດ. ມາເບິ່ງລາຄາກັນວ່າມັນຈະຂຶ້ນຫຼືບໍ່ຂຶ້ນ ວ່າລັດຖະບານທຳໄດ້ມາກນ້ອຍແຄ່ໄຫນເນາະຄັບເນາະ. ເມື່ອວານກະວັນທີ 29 ຕຸລາ ເງິນອີ່ຫຍັງອະ ຄົນລະເຄິ່ງອອກພີ່ນ້ອງ ເງິນຄົນລະເຄິ່ງອອກເນາະພີ່ນ້ອງເນາະ. ກໍໄປໃຊ້ຈ່າຍໃຊ້ສອຍກັນ ຜູ້ເສຍພາສີກໍໄດ້ເງິນວັນລະ 200 ບາດ ລວມ 2,400 ບາດ. ແຕ່ວ່າຜູ້ບໍ່ໄດ້ເສຍພາສີ ບຸກຄົນທຳມະດາທົ່ວໄປກໍໄດ້ຄົນລະ 2,000 ມື້ລະ 200 ຄືກັນ. ແຕ່ວ່າເມື່ອວານນີ້ເປັນມື້ແລກ ມື້ແລກນີ້ເພິ່ນໃຫ້ໃຊ້ຈ່າຍບໍ່ເກີນວັນທີ 11 ເດືອນພຶສຈິກາເດີພີ່ນ້ອງເດີ ຟ້າວໄປເອົາ. ຖ້າຫາກວ່າເລີຍວັນທີ 11 ພຶສຈິກາໄປ ເຮົາບໍ່ໄດ້ໃຊ້ຈ່າຍຈັກເທື່ອຈັ່ງຊີ້ນີ້ ຕັ້ງແຕ່ງວດແລກມານີ້ ເພິ່ນຈະຍຶດຄືນນະ ເພິ່ນຈະອາຍັດໄວ້ເລີຍເນາະຄັບເນາະ. ເພາະສະນັ້ນກະໄປໃຊ້ຈ່າຍງວດແລກສາກ່ອນ ງວດທີສອງ ທີສາມ ກະມື້ອື່ນມື້ຮືເລື່ອນໄປກໍໄດ້ ບໍ່ເປັນຫຍັງເນາະຄັບເນາະ. ອັນນີ້ກະເປັນເລື່ອງຂອງເງິນຄົນລະເຄິ່ງເນາະພີ່ນ້ອງເນາະ. ພໍ່ໃຫຍ່ການກະເບິດຄາຄົງແລ້ວ ຄົນລະເຄິ່ງຄາວດຽວກ້ຽງຕັບ ອີ່ຫຍັງກໍໄດ້ຊື້ເນາະຄັບເນາະ. ມີຢ່າງດຽວກໍຄືຕຸນນ້ຳປາໄວ້ຫຼາຍໆແຄ່ນັ້ນແລ້ວ ເອົາໄວ້ກິນກັບເຂົ້າເຈົ້າ. ເອົາ ຄລິບໜ້າພໍ້ກັນໃໝ່ກັບເລື່ອງລາຄາເຂົ້າພີ່ນ້ອງ. ດຽວຈັ່ງໃດພໍ່ໃຫຍ່ການຈະຕິດຕາມໃນສ່ວນຂອງລາຄາເຂົ້າສະມາຄົມໂຮງສີມາໃຫ້ເບິ່ງມື້ນີ້ເນາະຄັບເນາະ. ສວຍໆຈັກໜ່ອຍດຽວຈະລົງໃຫ້ເບິ່ງເດີ ວ່າລາຄາເຂົ້ານາປັງ ເຂົ້າຫອມປະທຸມ ເຂົ້າສະຫຍາມ ເຂົ້າແຫ້ງຄວາມຊື້ນບໍ່ເກີນ 15 ເປີເຊັນ ເຂົ້າຫອມມະລິ 105 ຂອງປີ 67 ໄປເທົ່າໃດແລ້ວເນາະຄັບເນາະ. ເຈີກັນໃໝ່ຄລິບໜ້າ ຄລິບນີ້ສະຫວັດດີຄັບ.